ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܟܘܪܐ ܝܘܚ ܠܐܠܗܐ ܒܒܢ ܘܠܒܪܘܢܐ ܝܚܝܕܝܐ ܡܪܢ ܦܪܘܩܢ ܝܫܘܥ ܡܫܝܚܐ ܩܕ ܐܕܝܘܡ ܒܛܝܒܘܬܐ ܕܪܘܚܐ ܕܩܘܕܫܐ ܩܡ ܗܝܪܢ ܕܐܢܝ ܪ̈ܙܐ ܐܠܗܝ̈ܐ ܦܝܫܝ ܡܩܘܕܫ̈ܐ ܒܛܝܒܘܬܐ ܕܪܘܚܐ ܕܩܘܕܫܐ. ܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ ܫܩܠܚ ܠܗܘܢ ܒܗܝܡܢܘܬܐ ܕܟܝܬܐ ܘܕܫܟܪܚ ܠܐܠܗܐ ܒܘܬ ܕܐܗܐ نعمة، ܒܘܬ ܕܐܗܐ ܛܝܒܘܬܐ ܕܩܡ ܝܗܒܠ ܠܗ ܩܐ ܕܝܢ، ܟܕ ܐܚܢܢ ܒܢܝ̈ܢܫܐ ܥܦܪ̈ܢܐ ܡܢ ܛܝܢܐ ܦܝܫܐ ܓܒܝܠܐ، ܐܝܢܐ ܒܟܠܝܐ ܝܘܚ ܓܘ حضور، ܒܟܠܝܐ ܝܘܚ ܓܘ ܗܕܝܪܘܬܐ ܕܡܠܐܟ̈ܐ، ܘܝܗܒܠ ܠܗ ܩܐ ܕܝܢ ܐܠܗܐ ܐܗܐ ܛܝܒܘܬܐ، ܩܕ ܐܚܢܢ ܒܢܝ̈ܢܫܐ ܚܛܝ̈ܐ ܠܐ ܚܫܝܚ̈ܐ ܕܛܥܢܚ ܥܠ ܐܝܕܢ ܠܪܙܐ ܕܦܓܪܐ ܘܕܡܐ ܕܒܪܘܢܐ ܕܐܠܗܐ ܡܪܢ ܝܫܘܥ ܡܫܝܚܐ. ܐܢܢܩܝܬܐ ܝܠܗ ܩܕ ܟܠ ܚܕ ܡܢܢ ܝܕܥ ܩܕ ܐܝܡܢ ܓܘ ܟܠ ܪܙܐ ܦܝܫܐ ܝܠܗ ܥܒܝܕܐ، ܐܝܡܢ ܕܩܘܪܒܢܐ ܩܕܝܫܐ ܦܝܫܐ ܝܠܗ ܥܒܝܕܐ، ܐܢܢܩܝܬܐ ܝܠܗ ܟܠ ܚܕ ܡܢܢ ܕܝܕܥ ܓܘ ܕܐܗܐ ܕܘܟܐ ܕܟܗܢܐ ܟܐ ܟܠܐ، ܒܐܡܪܐ ܝܢܐ ܡܠܦܢ̈ܐ، ܐܘܦ ܡܠܐܟ̈ܐ ܠܐ ܩܪܒܢܝ ܠܕܗܝ ܕܘܟܐ ܕܝܠܗ ܟܗܢܐ ܟܠܝܐ. ܗܕܟܐ ܟܗܢܐ ܐܝܬ ܠܗ ܫܘܠܛܢܐ ܪܒܐ ܓܘܪܐ، ܐܝܡܢ ܕܟܗܢܘܬܐ ܩܘܒܠܐ ܝܠܗ، ܘܦܪܝܫܐܝܬ ܐܝܡܢ ܟܠ ܪܙܐ ܦܝܫܐ ܝܠܗ ܥܒܝܕܐ. ܩܐ ܒܘܬ ܕܐܗܐ ܐܚܢܢ ܒܠܟܐ ܒܥܝܢܐ ܕܒܣܪܐ ܐܕܝܘܡ ܠܐ ܝܘܚ ܒܚܙܝܐ ܠܡܠܐܟ̈ܐ ܕܝܢܐ ܗܕܝܪ̈ܐ ܥܡܢ ܘܕܝܢܐ ܠܐܟܐ. ܘܐܝܟ ܒܐܡܪܐ ܝܢܐ ܡܠܦܢ̈ܐ، ܐܝܡܢ ܦܝܫܐ ܝܠܗ ܡܘܨܠܝܐ ܩܘܪܒܢܐ ܩܕ ܐܢܫ̈ܐ ܩܪܒܝ، ܒܐܠܦ̈ܐ ܕܡܠܐܟ̈ܐ ܗܘܝ ܡܢܢ ܡܢ ܕܐܢܝ ܟܣܐ ܘܦܝܠܣܐ، ܐܝܡܢ ܐܚܢܢ ܒܪܢܫܐ ܚܛܝܐ ܩܪܒܘܢܐ ܝܘܚ ܩܕ ܫܩܠܚ ܠܗܘܢ. ܩܐ ܒܘܬ ܕܐܗܐ ܐܢܢܩܝܬܐ ܝܠܗ ܟܠ ܚܕ ܡܢܢ ܐܝܡܢ ܕܐܬܐ ܘܗܕܪ ܘܕܫܡܥ ܠܪ̈ܙܐ ܐܠܗܝ̈ܐ، ܐܢܢܩܝܬܐ ܝܠܗ ܩܕ ܨܚܨܝܚ ܠܗ ܓܢܢ، ܐܢܢܩܝܬܐ ܝܠܗ ܕܚܙܚ ܠܓܢܢ ܟܡܐ ܝܘܚ مستحقين، ܟܡܐ ܝܘܚ worthy، ܟܡܐ ܝܘܚ ܚܫܝܚ̈ܐ ܩܕ ܐܚܢܢ ܐܢܝ ܪ̈ܙܐ ܫܩܠܚ ܠܗܘܢ ܒܗܝܡܢܘܬܐ ܕܟܝܬܐ. ܘܛܘܒܐ ܠܕܗܘ ܒܪܢܫܐ ܕܝܠܗ ܒܠܒܐ ܕܟܝܐ، ܛܘܒܐ ܠܕܗܘ ܒܪܢܫܐ ܕܝܠܗ ܒܗܝܡܢܘܬܐ ܕܟܝܬܐ، ܩܕ ܒܐܬܝܐ ܝܠܗ ܘܐܝܕܗ ܨܠܝܒܐܝܬ ܥܒܕܐ ܝܠܗ، ܩܕ ܟܗܢܐ ܡܬܘܒܐ ܝܠܗ ܩܘܪܒܢܐ ܓܘ ܐܝܕܗ، ܘܒܛܥܢܐ ܝܠܗ ܒܫܩܠܐ ܝܠܗ ܓܘ ܣܦܘ̈ܬܗ، ܠܐ ܠܚܡܐ ܫܚܝܡܐ، ܐܠܐ ܒܫܪܝܪܘܬܐ ܦܓܪܐ ܕܡܪܢ، ܘܐܝܡܢ ܕܩܪܒܘܢܐ ܝܠܗ ܠܘܬ ܟܣܐ، ܩܕ ܗܡܢ ܕܡܐ ܕܡܪܢ ܒܫܬܝܐ ܝܠܗ. ܘܐܗܐ ܦܓܪܐ ܘܕܡܐ ܕܡܪܢ ܒܥܡܪܐ ܝܠܗ ܓܘ ܦܓܪܢ ܘܒܫܪܝܐ ܝܠܗ ܓܘ ܪܘܚܢ. ܩܐ ܒܘܬ ܕܐܗܐ ܟܠܢ ܐܝܡܢ ܕܩܪܒܚ ܩܘܪܒܢܐ، ܐܝܡܢ ܕܦܠܛܚ، ܚܕ ܩܐ ܕܗܘ ܐܚܪܢܐ ܟܐ ܐܡܪܚ، ܚܕ ܝܘܩܪܐ ܓܘܪܐ ܦܝܫ ܠܗ ܫܩܝܠܐ ܡܢܝ. ܘܐܗܐ ܝܘܩܪܐ ܓܘܪܐ ܕܟܐ ܗܡܢܚ ܟܐ ܦܐܫ ܫܩܝܠܐ ܡܢ ܕܪ̈ܥܢܢ، ܡܢ ܪ̈ܘܫܢܢ، ܝܠܗ ܚܛܝܬܐ ܕܝܠܗ ܥܡܪܬܐ ܒܝܢ، ܕܐܚܢܢ ܡܢ ܬܪܘܫܒܐ ܘܗܠ ܫܒܬܐ ܓܘ ܦܘܠܚܢܐ ܝܘܚ، ܓܘ ܒܝܬܘܬܐ ܝܘܚ، ܓܘ ܟܟܚܐ ܝܘܚ، ܓܘ ܣܥܪܝܬܐ ܝܘܚ، ܓܘ ܫܬܝܬܐ ܝܘܚ ܚܕܟܡܐ ܓܗ̈ܐ، ܓܘ ܪܘܝܘܬܐ ܝܘܚ ܚܕܟܡܐ ܓܗ̈ܐ، ܓܘ ܗܡܙܡܝܬ̈ܐ ܠܐ ܒܣܝܡ̈ܐ ܝܘܚ، ܓܘ ܩܝܒܬ ܚܕ ܕܗܘ ܐܚܪܢܐ، ܓܘ ܡܣܠܝܬܐ ܚܕ ܠܕܗܘ ܐܚܪܢܐ. ܐܢܐ ܝܢܐ ܝܘܩܪܐ ܕܚܛܝܬ̈ܐ ܕܐܢܐ ܫܒܘܥܐܝܬ ܒܫܩܠܐ ܝܘܢ ܘܠܐ ܝܘܢ ܒܪܓܫܐ ܒܓܢܝ. ܐܝܢܐ ܐܝܡܢ ܒܐܬܝܐ ܝܘܢ ܘܒܛܠܒܐ ܝܘܢ ܦܚܠܬܐ ܡܢ ܐܠܗܐ، ܩܕ ܩܪܒܢܢ ܘܫܩܠܢ ܪܙܐ ܕܦܓܪܐ ܘܕܡܐ ܕܡܪܢ، ܗܝ ܥܕܢܐ ܟܠܗ ܐܗܐ ܝܘܩܪܐ ܕܚܛܝܬܐ ܡܪܢ ܒܫܩܠܗ ܝܠܗ ܡܢܝ. ܐܝܢܐ ܡܪܢ ܐܝܡܢ ܒܫܩܠܗ ܝܠܗ ܡܢܝ، ܗܘ ܝܠܗ ܩܕ ܐܢܐ ܠܐ ܕܥܪܢ ܩܕ ܐܢܐ ܚܛܝܬ̈ܐ ܡܢܕܪܫ ܓܪܒܢ ܩܕ ܥܒܕܢ ܠܗܘܢ. ܩܐ ܒܘܬ ܕܐܗܐ ܒܐܡܪܐ ܝܘܢ ܩܕ ܒܪܢܫܐ ܐܢܢܩܝܬܐ ܝܠܗ ܩܕ ܨܚܨܝ ܠܗ ܓܢܗ ܐܝܡܢ ܕܒܐܬܝܐ ܝܠܗ ܠܓܒܐ ܕܐܢܐ ܪ̈ܙܐ ܐܠܗܝ̈ܐ. ܩܘܪܒܢܐ ܩܕܝܫܐ ܐܝܡܢ ܦܝܫܐ ܝܠܗ ܥܒܝܕܐ، ܐܚܢܢ ܒܝܕܥܝܐ ܝܘܚ ܩܕ ܦܝܫܐ ܝܠܗ ܥܒܝܕܐ ܡܢ ܓܒܐ ܕܝܢ ܚܝ̈ܐ، ܩܕ ܐܚܢܢ ܐܕܝܘܡ ܒܫܩܠܐ ܝܘܚ، ܗܪ ܕܗܝ ܥܕܢܐ ܙܐ ܦܝܫܐ ܝܠܗ ܥܒܝܕܐ ܡܢ ܓܒܐ ܕܐܢܝ ܕܝܢܐ ܡܪ̈ܥܐ. ܣܒܒ ܓܘ ܟܘܫܦܐ، ܝܥܢܝ ܟܘܫܦܐ ܝܠܗ ܗܘ خضوع، ܟܝܦܬܐ، ܐܝܡܢ ܕܟܗܢܐ، ܐܦܣܩܘܦܐ، ܦܛܪܝܪܟܐ ܒܪܟܐ ܝܢܐ ܩܡ ܡܕܒܚܐ، ܬܡܐ ܐܢܝ ܕܝܢܐ ܗܘܝܐ mediators ܝܐܡܪܝ ܠܗܘܢ، ܡܨܥܝ̈ܐ، ܗܘܝܐ ܝܢܐ وسيط ܒܝܠ ܐܠܗܐ ܘܒܝܠ ܒܪܢܫܐ. ܐܚܢܢ ܓܘ ܪܙܐ ܕܩܘܪܒܢܐ ܠܐ ܝܘܚ ܐܚܟܝ ܥܢܝ̈ܕܐ ܡܕܟܘܪܐ، ܐܠܐ ܡܕܟܘܪܐ ܝܘܚ ܐܢܝ ܐܢܫ̈ܐ ܕܝܢܐ ܡܪ̈ܥܐ. ܪܒܐ ܡܢܘܟܘܢ ܠܐ ܝܕܥܝܬܘܢ، ܪܒܐ ܡܢܘܟܘܢ ܚܫܒܝܬܘܢ ܐܚܟܝ ܫܡܢ̈ܐ ܕܥܢܝ̈ܕܐ ܓܪܓ ܝܗܒܝܬܘܢ ܠܗܘܢ ܩܐ ܩܫܐ. ܐܠܐ ܐܢ ܐܝܬܠܘܟܘܢ ܐܢܫ̈ܐ ܡܪ̈ܥܐ ܕܝܢܐ ܓܘܘܟܘܢ، ܫܡܝܗܝ ܡܨܝܬܘܢ ܝܗܒܝܬܘܢ ܠܗ ܩܐ ܕܗܘ ܟܗܢܐ، ܩܕ ܗܘ ܟܗܢܐ ܓܘ ܟܘܫܦܐ ܕܥܢܝ̈ܕܐ ܩܕ ܨܠܐ ܡܢ ܓܒܐ ܕܝܗܝ. ܘܨܠܘܬܐ ܕܗܝܡܢܘܬܐ ܐܝܟ ܒܐܡܪܐ ܝܠܗ ܝܥܩܘܒ ܫܠܝܚܐ ܓܘ ܟܬܒܐ ܩܕܝܫܐ ܩܐ ܕܝܢ، ܨܠܘܬܐ ܕܗܝܡܢܘܬܐ ܒܬ ܡܚܝܐ ܠܗ ܗܘ ܐܢܫܐ ܕܟܗܢܐ ܨܠܐ ܥܠܘܗ ܝܢ ܒܘܬ ܕܝܗ، ܗܪ ܕܗܝ ܥܕܢܐ ܐܢ ܚܛܝܬ̈ܐ ܦܝܫܐ ܝܠܗ ܥܒܝܕܐ، ܚܛܝܬ̈ܗ ܙܐ ܒܬ ܦܝܫܝ ܫܒܝܩܐ. ܩܐ ܒܘܬ ܕܐܗܐ ܐܚܢܢ ܪܒܐ ܓܗ̈ܐ ܫܡܢ̈ܐ ܕܐܢܫ̈ܐ ܡܪ̈ܥܐ، ܚܕܟܡܐ ܓܗ̈ܐ ܡܢ ܓܒܐ ܕܓܢܢ ܟܐ ܨܠܚ ܙܐ، ܐܘܦ ܐܚܢܢ ܡܪ̈ܥܐ ܝܘܚ، ܡܪ̈ܥܐ ܕܦܓܪܐ ܘܡܪ̈ܥܐ ܕܪܘܚܐ. ܣܒܒ ܠܐܠܗܢ ܕܝܠܗ ܒܣܝܡܐ، ܠܐܠܗܢ ܕܝܠܗ ܡܪܚܡܢܐ، ܘܠܕܗܘ ܒܒܢ ܕܝܠܗ ܩܕܝܫܐ، ܐܚܢܢ ܩܡ ܕܝܗ ܟܠ ܫܒܬܐ ܟܐ ܗܘܚ ܒܚܠܛܐ، ܟܠ ܫܒܬܐ ܟܐ ܗܘܚ ܡܟܪܘܒܐ. ܐܝܢܐ ܕܝܠܗ ܒܒܢ ܡܪܚܡܢܐ، ܘܕܝܠܗ ܒܣܝܡܐ، ܘܕܝܠܗ ܛܒܐ، ܘܕܝܠܗ ܩܕܝܫܐ، ܩܐ ܒܘܬ ܕܐܗܐ ܐܝܟ ܒܢܘܢ̈ܐ ܕܟܐ ܕܥܪܝ ܠܘܬ ܒܒܝܗܝ ܘܛܠܒܝ ܦܚܠܬܐ ܡܢ ܒܒܝܗܝ ܦܓܪܢܝܐ، ܘܒܒܝܗܝ ܘܝܡܝܗܝ ܟܐ ܦܚܠܐ ܠܗܘܢ، ܗܕܟܐ ܐܘܦ ܐܚܢܢ ܐܝܡܢ ܒܐܬܝܐ ܝܘܚ ܠܓܒܐ ܕܡܪܝܐ، ܗܡܘܢܐ ܝܘܚ ܒܗܝܡܢܘܬܐ ܐܢ ܛܠܒܚ ܡܢܗ، ܐܠܗܐ ܒܬ ܦܚܠ ܩܐ ܕܝܢ. ܐܚܟܝ ܐܝܟ ܕܗܡܫܐ ܐܡܝܪܝ ܒܫܪܝܬܐ ܘܟܐ ܐܡܪܢ، ܫܪܛ ܝܠܗ ܠܚܛܝܬܢ ܩܕܡܝܬܐ ܠܐ ܕܥܪܚ. ܘܐܢܐ ܗܡܘܢܐ ܝܘܢ ܩܕ ܪܒܐ ܡܢܘܟܘܢ ܐܢ ܝܬܘܢ ܚܙܝܐ ܝܢ ܩܪܝܐ ܓܘ ܟܬܒܐ ܩܕܝܫܐ، ܗܘ ܚܘܒܐ ܕܐܠܗܐ ܩܕ ܩܡ ܡܚܙܐ ܠܗ ܠܓܒܐ ܕܝܢ، ܝܗܘܐ ܐܝܡܢ ܕܫܘܕܪܗ ܒܪܘܢܗ ܒܘܬ ܚܛܪܢ. ܒܪܘܢܗ ܝܚܝܕܝܐ، كلمة الله، تجسد ܥܒܕ ܠܗ ܐܠܗܐ، الإله المتجسد. ܐܠܗܐ ܫܩܠ ܠܗ ܐܢܫܘܬܐ ܕܝܢ. ܠܐ ܝܕܥܚ ܗܘܐ ܠܗ، ܘܠܐ أنبياء ܟܠܗ ܟܐ ܝܕܥܝ ܗܘܘ ܠܗ. ܕܘܩ ܡܢ ܐܫܥܝܐ ܢܒܝܐ ܘܗܠ ܡܠܐܟܝ ܕܝܠܗ ܗܘ ܐܚܪܝܐ ܓܘ عهد القديم، ܝܕܥܝ ܗܘܘ ܒܣ ܕܐܠܗܐ، ܝܢܒܝ ܗܘܘ ܒܣ ܕܐܠܗܐ، ܐܝܢܐ ܠܐ ܝܕܥܝ ܗܘܘ ܠܗ ܩܕ ܝܗܘܐ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܠܐ ܝܕܥܝ ܗܘܘ ܐܗܐ ܐܠܗܐ ܟܡܐ ܝܠܗ ܒܣܝܡܐ ܘܡܪܚܡܢܐ. ܐܝܢܐ ܐܠܗܐ ܒܓܢܗ ܨܠܐ ܠܗ، ܐܘܦ ܓܘ قانون الإيمان، ܓܘ ܗܝܡܢܘܬܐ ܐܝܡܢ ܒܐܡܪܐ ܝܘܚ، ܢܚܬ ܡܫܡܝܐ. ܗܘ ܐܠܗܐ ܕܝܠܗ ܓܘ ܫܡܝܐ، خالق الكون، ܒܪܘܝܐ ܕܫܡܝܐ ܘܐܪܥܐ، ܐܝܡܢ ܒܐܡܪܐ ܝܠܗ ܨܠܐ ܠܗ ܡܢ ܫܡܝܐ، ܗܘ ܝܠܗ تواضع ܕܝܗ، ܚܘܒܐ ܕܝܗ ܩܐ ܕܝܢ ܚܛܝ̈ܐ، ܩܕ ܩܡ ܒܥܐ ܠܢ ܡܢ ܫܪܝܬܐ ܕܝܘܚ ܓܒܝܠܬܐ ܕܐܝܕܗ، ܨܠܐ ܠܗ ܡܘ ܥܒܕ ܠܗ؟ تجسد ܥܒܕ ܠܗ. ܣܒܒ ܐܠܗܐ ܠܐ ܡܨܐ ܒܪܢܫܐ ܕܚܙܐ ܠܗ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܐܠܗܐ ܟܐ ܥܡܪ ܓܘ ܒܗܪܐ. ܠܐ ܡܨܬ ܚܙܝܬ ܠܗ ܐܠܗܐ. ܐܢ ܐܢܐ ܘܐܚܬܘܢ ܗܕܝܐ ܦܠܛܚ ܩܡ ܬܪܥܐ، ܓܪܒܚ ܥܝܢܢ ܦܬܚܚ ܠܗܘܢ ܓܘ ܫܡܫܐ، ܠܝܬ ܚܕ ܒܪܢܫܐ ܡܢܢ ܡܨܐ ܥܝܢܗ 5 دقيقة ܦܬܚ ܠܗܘܢ ܓܘ ܫܡܫܐ. ܘܐܢ ܦܐܫ ܒܘܫ ܙܘܕܐ ܒܠܟܐ ܐܘܦ ܒܗܪܐ ܕܥܝܢܗ ܒܬ ܐܙܠ. ܐܠܗܐ ܝܠܗ ܒܠܝܘܢܐ ܕܒܠܝܘܢܐ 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 ܕܓܗ̈ܐ ܒܗܪܐ ܕܝܗ ܒܘܫ ܚܝܠܢܐ ܡܢ ܕܫܡܫܐ. ܩܐ ܒܘܬ ܕܐܗܐ ܠܐ ܡܨܐ ܚܙܐ ܠܗ ܒܪܢܫܐ. ܐܢ ܐܠܗܐ ܐܬܐ ܗܘܐ ܒܐܠܗܘܬܗ ܓܘܢ، ܐܚܢܢ ܒܬ ܦܫܚ ܗܘܐ، ܒܬ ܥܩܕܚ ܗܘܐ. ܩܐ ܒܘܬ ܕܐܗܐ ܐܠܗܘܬܗ ܛܘܫܝܐ ܠܗ ܓܘ ܓܘܒܐ ܕܐܢܫܘܬܐ. ܓܘ ܕܗܝ ܐܢܫܘܬܐ ܕܩܡ ܫܩܠ ܠܗ ܡܢ ܡܪܝܡ ܒܬܘܠܬܐ ܩܕܝܫܬܐ، ܗܝ ܐܠܗܘܬܗ ܝܗܘܐ ܥܡܪܬܐ ܥܡܗ. ܠܐ ܝܘܚ ܗܘܐ ܒܚܙܝܐ، ܒܚܙܝܐ ܝܘܚ ܗܘܐ ܚܕ ܒܪܢܫܐ. ܐܝܢܐ ܗܪ ܕܗܝ ܥܕܢܐ ܝܗܘܐ ܐܠܗܐ، الإله المتجسد، the incarnate God. ܩܐ ܒܘܬ ܕܐܗܐ ܐܢ ܡܘܚܙܐ ܠܗ ܐܠܗܐ ܚܕ ܡܢܕܝ ܩܐ ܕܝܢ، ܡܘܚܙܐ ܠܗ ܚܘܒܗ. ܘܗܘ ܚܘܒܗ ܕܩܡ ܡܚܙܐ ܠܗ ܝܗܘܐ ܒܘܬ ܚܛܝ̈ܐ ܒܘܫ ܙܘܕܐ. ܒܘܬ ܚܛܝ̈ܐ ܐܚܢܢ. ܗܘ ܚܘܒܗ ܓܘܪܐ ܩܡ ܡܚܙܐ ܠܗ، ܚܙܐ ܠܗ ܘܓܘܫܩ ܠܗ ܩܕ ܒܪܢܫܐ ܕܝܗܘܐ ܚܛܝܐ ܦܝܫܐ ܝܗܘܐ ܟܘܡܪܐ. ܐܝܢܐ ܐܠܗܐ ܐܬܐ ܠܗ ܩܕ ܗܘ ܚܛܝܐ ܡܕܥܪ ܠܗ ܠܓܒܐ ܕܝܗ. ܐܝܟ ܕܐܡܝܪܗ ܒܦܘܡܗ ܩܕܝܫܐ ܡܪܢ ܝܫܘܥ ܡܫܝܚܐ، ܚܕ ܐܢܫܐ ܕܝܠܗ ܨܚ ܠܐ ܝܠܗ ܣܢܝܩܐ ܥܠ ܐܣܝܐ، ܐܠܐ ܗܘ ܕܝܠܗ ܡܪܝܥܐ. ܠܐ ܐܬܐ ܠܝ ܕܩܪܢ ܠܙܕܝܩ̈ܐ، ܐܠܐ ܐܬܐ ܠܝ ܩܕ ܩܪܢ ܩܐ ܚܛܝ̈ܐ. ܩܡܘܕܝ ܩܪܢ ܠܗܘܢ؟ ܡܝܬܢ ܠܗܘܢ ܠܓܒܐ ܕܬܘܒܬܟܪܘܬܐ، ܝܢ توبة، ܝܢ repentance. ܘܗܘ ܚܘܒܐ ܕܩܡ ܡܚܙܐ ܠܗ ܩܐ ܚܛܝ̈ܐ ܒܘܫ ܙܘܕܐ ܝܗܘܐ ܓܘ ܕܗܘ مثل ܥܓܒܢܐ، ܓܘ ܕܗܘ ܫܟܠܐ ܫܦܝܪܐ ܕܝܗܒܠ ܠܗ ܩܐ ܕܝܢ ܒܘܬ ܡܪܝܡ. ܡܪܝܡ ܝܗܘܐ ܚܕܐ ܒܟܬܐ ܙܢܝܬܐ. ܘܓܘ شريعة اليهودية، ܐܝܡܢ ܕܚܕܐ ܒܟܬܐ ܝܗܘܐ ܙܢܝܬܐ، ܟܐ ܩܛܠܝ ܗܘܘ ܠܗ. ܡܝܬܝ ܗܘܘ ܠܗ، ܡܟܠܝ ܗܘܘ ܠܗ ܚܕ ܕܘܟܐ، ܫܩܠܝ ܗܘܘ ܟܐܦܐ ܒܬ ܡܚܝ ܗܘܘ ܗܠ ܩܛܠܝ ܗܘܘ ܠܗ. ܘܐܗܐ شريعة ܝܠܗ ܓܘ ܡܫܠܡܢܘܬܐ ܙܐ. ܩܛܠܐ ܝܠܗ. ܘܚܕܟܡܐ ܓܗ̈ܐ ܒܫܡܢ ܐܘܦ ܐܚܢܢ ܐܝܡܢ ܐܚܢܢ ܒܫܡܐ ܕܝܘܚ ܟܪ̈ܣܛܝܢܐ، ܐܘܦ ܓܘܢ ܟܐ ܗܘܝܐ ܐܝܡܢ ܕܚܕ ܢܩܒܐ ܓܘܢ ܚܠܛܐ، ܒܬ ܐܡܪܝ ܐܘܪܙܘܬܐ ܝܠܗ، ܐܢܫܐ ܓܪܓ ܩܛܠ ܠܗ. ܐܗܐ ܠܐ ܝܠܗ ܐܘܪܙܘܬܐ، ܐܗܐ ܝܠܗ ܣܛܢܘܬܐ. ܣܒܒ ܣܛܢܐ ܟܐ ܫܚܠܦ ܠܢ ܡܢ ܕܗܝ نعمة ܕܝܘܚ ܒܚܝܐ ܒܝܗ ܒܛܝܒܘܬܐ ܕܪܘܚܐ ܕܩܘܕܫܐ، ܚܕܪܚ ܗܘܚ ܐܝܟ ܝܗܘܕܝ̈ܐ ܘܐܝܟ ܡܫܠܡܢ̈ܐ. العين بالعين والسن بالسن. ܐܘܦ ܡܫܝܚܐ ܡܨܝ ܗܘܐ ܩܛܠ ܗܘܐ ܠܗ ܩܐ ܡܪܝܡ. ܐܝܢܐ ܡܫܝܚܐ ܒܘܩܪܗ ܡܢ ܕܐܢܝ ܕܝܗܘܘ ܫܩܝܠܐ ܟܠ ܚܕ ܡܢܝܗܝ ܚܕ ܟܐܦܐ، ܗܕܟܐ ܒܐܝܕܗ. ܐܡܝܪܗ ܟܠ ܚܕ ܡܢܘܟܘܢ ܕܠܝܬ ܠܗ ܚܛܝܬܐ، ܫܩܠ ܗܘ ܟܐܦܐ ܩܕܡܝܐ ܘܪܓܡ ܠܗ ܩܐ ܡܪܝܡ. ܘܐܕܝܘܡ ܡܫܝܚܐ ܩܐ ܕܝܝ ܘܩܐ ܕܝܘܟܘܢ ܒܐܡܪܐ ܝܠܗ، ܟܠ ܚܕ ܡܢܢ ܠܝܬ ܠܗ ܚܛܝܬܐ، ܫܒܘܩ ܫܩܠ ܘܪܓܡ ܩܐ ܕܗܘ ܕܝܠܗ ܒܪܩܘܒܠܗ، ܗܘ ܕܝܠܗ ܕܦܢܗ، ܗܘ ܕܠܐ ܝܠܗ ܡܚܘܒܗ، ܗܘ ܕܠܐ ܝܠܗ ܡܚܘܒܗ، ܗܘ ܕܝܠܗ ܒܣܢܝܗ، ܗܘ ܕܝܠܗ ܗܡܙܘܡܐ ܕܪܩܘܒܠ ܕܝܗ. ܟܠ ܚܕ ܡܢܢ ܕܠܝܬ ܠܗ ܚܛܝܬܐ، ܫܒܘܩ ܗܘ ܟܐܦܐ ܩܕܡܝܐ ܫܩܠ ܡܚܝ ܠܗ ܓܘ ܦܬܐ ܕܝܗ. ܐܝܢܐ ܡܢܝ ܡܢܢ ܐܝܬ ܠܗ، ܝܠܗ كامل ܩܡ ܐܠܗܐ؟ ܡܢܝ ܡܢܢ ܝܠܗ perfect؟ ܡܢܝ ܡܢܢ ܝܠܗ ܕܠܐ ܚܛܝܬܐ؟ ܩܐ ܒܘܬ ܕܐܗܐ ܡܫܝܚܐ ܡܘܚܙܐ ܠܗ ܗܘ ܚܘܒܗ ܩܐ ܡܪܝܡ، ܣܒܒ ܐܢ ܝܕܥ ܗܘ ضمير ܕܝܗ، ܗܘ conscience ܕܝܗ، ܡܘܢܚܣ ܠܗ ܩܐ ܕܐܢܝ ܝܗܘܕܝ̈ܐ ܘܦܝܠܗܘܢ ܟܐܦ̈ܐ ܚܫܠܗܘܢ ܣܒܒ ܚܛܝ̈ܐ. ܘܐܕܝܘܡ ܡܫܝܚܐ ܟܠܝܐ ܝܠܗ ܗܕܝܐ ܒܦܠܓܐ ܓܘܢ، ܐܢ ܐܡܪ ܩܐ ܕܝܢ ܟܠ ܚܕ ܡܢܘܟܘܢ ܕܠܐ ܝܠܗ ܚܛܝܬܐ، ܫܒܘܩ ܐܬܐ ܘܪܓܡ ܩܐ ܦܠܢ، ܟܠܢ ܒܬ ܦܠܛܚ، ܣܒܒ ܟܠܢ ܚܛܝ̈ܐ ܝܘܚ. ܒܬ ܦܠܛܚ ܣܒܒ ܗܘ ܝܕܥ ܓܘ ܠܒܐ ܕܝܝ ܡܘܬܢ، ܓܘ ܠܒܐ ܕܝܘܟ ܡܘܬܢ، ܓܘ ܠܒܐ ܕܝܟܝ ܡܘܬܢ. ܘܗܕܝܐ ܙܐ ܡܫܝܚܐ ܕܝܠܗ ܓܘܢ، ܘܗܡܢܘܢ ܝܠܗ ܓܘܢ، ܣܒܒ ܐܡܝܪܗ ܐܝܡܢ ܬܪܝ ܝܢ ܬܠܬܐ ܓܡܝܥܐ ܝܢܐ ܒܫܡܝ ܐܢܐ ܝܘܢ ܓܘܝܗܝ. ܗܡܢܘܢ ܝܠܗ ܓܘܢ، ܓܘ ܟܠ ܚܕ ܡܢܢ ܒܚܙܝܐ ܝܠܗ ܘܒܝܕܥܝܐ ܝܠܗ ܡܘܬܢ ܓܘ ܠܒܐ ܕܝܝ ܘܓܘ ܠܒܐ ܕܝܟܝ. ܪܒܐ ܨܦܝܝ ܒܝܕܥܝܐ ܝܠܗ. ܘܒܘܩܪܗ ܡܫܝܚܐ ܐܡܝܪܗ ܩܐ ܡܪܝܡ، ܟܐܢܐ ܐܢ ܒܥܝ ܩܛܠܝ ܗܘܐ ܠܟܝ، ܐܢ ܒܥܝ ܪܓܡܝ ܗܘܐ ܠܟܝ، ܟܐܢܐ؟ ܐܡܝܪܗ ܠܝܬ ܡܪܝ، ܚܫܠܗܘܢ. ܐܡܝܪܗ ܐܘܦ ܐܢܐ ܦܚܘܠܟܝ ܝܘܢ. ܡܨܝ ܗܘܐ ܡܫܝܚܐ ܗܝ ܥܕܢܐ ܩܛܠ ܗܘܐ ܠܗ. ܩܛܠ ܗܘܐ ܠܗ ܠܐ ܒܟܐܦܐ. ܒܬ ܐܡܪ ܗܘܐ ܡܘܕܝ ܡܝܬܬ ܗܘܐ، ܡܝܬܐ ܗܘܐ، ܣܒܒ ܐܠܗܐ ܝܠܗ. ܐܠܐ ܐܡܝܪܗ ܡܫܝܚܐ ܐܘܦ ܐܢܐ ܠܐ ܕܝܢܢܟܝ. ܟܐܢܐ ܕܝܢܟܝ؟ ܐܡܝܪܗ ܚܫܠܗܘܢ، ܐܡܝܪܗ ܐܘܦ ܐܢܐ ܠܐ ܕܝܢܢܟܝ. ܐܝܢܐ ܚܘܫ، ܐܝܢܐ ܠܐ ܚܛܝܬ ܡܢܕܪܫ. ܩܐ ܒܘܬ ܕܐܗܐ ܡܫܝܚܐ ܐܕܝܘܡ ܩܐ ܕܝܝ ܘܩܐ ܕܝܘܟܘܢ ܒܐܡܪܐ ܝܠܗ، ܚܛܝܐ ܝܘܬ، ܬܐ ܐܢܐ ܒܬ ܡܚܠܢܘܟ. ܐܢܐ ܒܬ ܦܚܠܢ ܚܛܝܬܘܟ. ܟܦܝܢܐ ܝܘܬ، ܐܢܐ ܒܬ ܝܗܒܢܘܟ ܪܙܐ ܕܦܓܪܝ ܘܕܡܝ. ܨܗܝܐ ܝܘܬ، ܒܬ ܝܗܒܢܘܟ ܡܝܐ ܕܪܘܚܐ ܕܩܘܕܫܐ. ܡܪܝܥܐ ܝܘܬ، ܒܬ ܒܣܡܢܘܟ. ܓܘ ܬܥܙܝ ܝܘܬ، ܒܬ ܫܩܠܢ ܚܫܐ ܡܢܘܟ. ܬܐ ܠܟܣܠܝ. ܐܝܢܐ ܐܚܢܢ ܟܣ ܡܫܝܚܐ ܠܐ ܝܘܚ ܒܚܫܐ. ܩܐ ܒܘܬ ܕܐܗܐ ܓܘ ܡܪܥܐ ܝܘܚ، ܘܓܘ ܚܛܝܬܐ ܝܘܚ، ܘܓܘ ܬܥܙܝ ܝܘܚ ܐܡܝܢܐܝܬ. ܣܒܒ ܐܢ ܡܓܕ ܐܙܠܚ ܠܟܣ ܡܫܝܚܐ، ܟܠܗ ܚܫܢ ܡܪܢ ܒܬ ܡܪܡ ܠܗ ܡܢܢ. ܟܠܗ ܥܝܩܘܝܬܢ ܒܬ ܫܩܠ ܠܗ ܡܢܢ، ܘܟܠܗ ܓܘܢܓܪܢ ܘܥܓܙܝܬܢ ܒܬ ܡܚܕܪ ܠܗ ܡܪܢ ܚܫܐ ܕܝܢ ܠܚܕܘܬܐ. ܐܝܟ ܕܗܘ عشار ܕܫܩܠ ܗܘܐ ܙܘܙܐ ܡܢ ܐܢܫ̈ܐ، ܐܝܡܢ ܐܬܐ ܠܗ ܒܐܡܪܐ ܩܘܒܠ ܠܗ ܩܐ ܡܫܝܚܐ ܒܚܕܘܬܐ. ܐܝܡܢ ܕܡܫܝܚܐ ܥܒܪ ܓܘ ܒܝܬܘܟ ܘܓܘ ܠܒܘܟ، ܟܐ ܫܚܠܦ ܟܠܗ ܟܘܡܐ ܘܬܥܙܝ ܘܚܫܐ، ܟܐ ܫܚܠܦ ܠܚܕܘܬܐ. ܐܢ ܩܒܠܬ ܠܗ ܓܘ ܠܒܘܟ، ܗܐ؟ ܐܝܢܐ ܐܢ ܓܘ ܠܒܘܟ ܠܐ ܩܒܠܬ ܠܗ، ܗܡܫܐ ܓܘ ܚܫܐ ܒܬ ܗܘܝܬ. ܘܗܡܫܐ ܓܘ ܬܥܙܝ ܒܬ ܗܘܝܬ. ܘܗܡܫܐ ܡܪܝܥܐ ܒܬ ܗܘܚ. ܘܗܡܫܐ ܓܘ ܚܛܝܬܐ ܒܬ ܗܘܚ. ܐܝܢܐ ܐܢ ܐܬܚ ܠܓܒܐ ܕܝܗ ܘܗܘܝܡܘܢ ܚܛܪܓܡ، ܩܕ ܗܡܫܐ ܚܕܘܬܐ ܒܬ ܗܘܚ. ܐܢ ܝܘܚ ܡܣܟܢ̈ܐ، ܐܢ ܐܢܫ̈ܐ ܒܘܫ ܥܬܝܪ̈ܐ ܐܚܢܢ ܒܬ ܗܘܚ. ܐܢ ܝܘܚ ܗܝܟ ܚܕ ܐܢܫܐ ܠܐ ܬܦܩ ܒܝܢ، ܐܢ ܐܢܫ̈ܐ ܒܘܫ ܚܕܝܐ ܐܚܢܢ ܒܬ ܗܘܚ، ܣܒܒ ܡܫܝܚܐ ܝܠܗ ܥܡܢ. ܐܝܟ ܒܐܡܪܐ ܝܠܗ ܓܘ ܟܬܒܐ ܩܕܝܫܐ، ܐܢ ܐܠܗܐ ܥܡܝ ܝܠܗ، ܡܘ ܒܬ ܥܒܕ ܠܝ ܒܪܢܫܐ؟ ܐܢܐ ܡܢܝ ܒܥܝܬ ܥܒܕ ܡܢܝ؟ ܐܢܐ ܐܘܦ ܐܕܝܘܡ ܩܐ ܐܢܫ̈ܐ ܬܥܙܝ ܒܐܡܪܐ ܝܘܢ. ܐܢ ܐܚܬܘܢ ܐܝܬܠܘܟܘܢ ܬܥܙܝ، ܐܘܦ ܐܚܢܢ ܐܝܬܠܢ ܬܥܙܝ. ܐܢ ܒܪܘܢܘܟܘܢ، ܐܚܘܢܘܟܘܢ، ܝܡܘܟܘܢ، ܒܒܘܟܘܢ ܡܝܬܐ ܝܠܗ، ܒܒܢ ܘܝܡܢ ܘܐܚܘܢܢ ܓܘ 21 ܫܢܬܐ ܡܝܬܐ ܝܠܗ. ܘܩܡ ܚܕܟܡܐ ܝܘܡܢ̈ܐ ܚܕ ܒܪܘܢܐ ܕܐܚܘܢܢ ܛܘܡܪܢ ܓܘ 40 ܫܢ̈ܐ، 45 ܫܢ̈ܐ. ܡܢܝ ܡܢܢ ܠܐ ܝܠܗ ܓܘ ܚܫܐ؟ ܡܢܝ ܡܢܢ ܠܐ ܝܠܗ ܓܘ ܬܥܙܝ؟ ܫܒܘܩ ܐܝܡ ܚܕ ܐܢܫܐ ܐܡܪ ܐܢܐ ܗܝܟ ܥܕܢܐ ܠܐ ܝܘܢ ܓܘ ܚܫܐ، ܗܝܟ ܥܕܢܐ ܐܢܐ ܡܘܬܐ ܐܢܐ ܠܝܬ ܠܝ. ܡܢܝ ܡܢܢ ܠܐ ܡܐܬ؟ ܐܝܢܐ ܩܡܘ ܡܟܪܒܢ ܐܠܗܐ؟ ܩܡܘ ܗܡܫܐ ܗܘܢ ܒܟܝܐ؟ ܐܝܟ ܕܐܢ ܒܐܡܪܐ ܝܘܢ ܩܐ ܐܠܗܐ، ܐܢܬ ܐܗܐ ܫܘܠܐ ܕܝܘܟ ܠܐ ܝܗܘܐ ܩܕ ܥܒܕܬ ܗܘܐ ܠܗ. ܠܐ ܝܠܗ ܗܩܘܬܐ ܩܕ ܐܬܝ ܐܚܘܢܝ ܝܢ ܒܪܘܢܐ ܕܐܚܘܢܝ ܝܢ ܒܒܝ ܝܢ ܝܡܝ ܝܢ ܡܢܝ ܕܝܠܗ ܩܡ ܫܩܠܬ ܠܗ. ܠܐ ܡܨܚ ܡܘܚܒ̈ܝ. ܐܠܗܐ ܝܠܗ خالق ܕܝܢ. ܐܚܢܢ ܝܘܚ ܓܒܝܠܬܐ ܕܐܝܕܗ. ܐܢܬ ܐܢ ܒܥܝܬ ܝܘܬ ܚܕ ܐܢܫܐ ܝܛܪܣܐ ܕفخار، ܝܛܪܣܐ ܕܡܐܢ̈ܐ، ܘܝܛܪܣܐ ܕآلات، ܡܢܕܝܢ̈ܐ ܕܐܢܬ ܒܥܝܬ ܠܗܘܢ، ܗܘ ܛܝܢܐ ܕܝܠܗ ܒܐܝܕܘܟ ܛܪܘܨܐ ܝܘܬ، ܡܘܕ ܡܐܢܐ ܒܥܝܬ ܥܒܕܬ ܠܗ، ܨܠܝܒܐ ܒܥܝܬ ܥܒܕܬ ܠܗ، ܫܪܓܐ ܒܥܝܬ ܥܒܕܬ ܠܗ، ܗܘ ܛܝܢܐ ܠܐ ܡܨܐ ܐܡܪ ܩܐ ܕܝܘܟ ܩܡܘܕܝ ܗܕܟܐ ܛܪܘܨܝ. ܣܒܒ ܐܢܬ ܝܘܬ ܡܪܐ ܕܝܗ. ܩܐ ܒܘܬ ܕܐܗܐ ܐܚܢܢ ܐܠܗܐ ܝܠܗ ܒܪܝܢܐ ܕܝܢ. ܐܝܡܢ ܕܒܣܡܐ ܠܗ ܒܬ ܫܩܠ ܠܢ. ܐܝܡܢ ܕܒܣܡܐ ܠܗ ܐܠܗܐ ܒܬ ܫܩܠ ܠܢ. ܡܢܝ ܒܬ ܡܨܐ ܡܟܠܐ ܗܘ ܡܢܕܝ ܕܝܠܗ ܐܠܗܐ ܩܛܝܥܗ؟ ܠܐ ܡܠܐܟ̈ܐ ܕܓܘ ܫܡܝܐ ܕܝܠܗ trillions. ܗܝܟ ܚܕ ܐܢܫܐ ܠܐ ܡܨܐ ܡܟܠܝ ܠܗ ܨܒܝܢܐ ܕܐܠܗܐ. ܐܝܢܐ ܐܚܢܢ ܓܪܓ ܝܕܥܚ، ܡܫܝܚܐ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܝܢ ܚܛܝ̈ܐ، ܩܕ ܐܚܢܢ ܒܕܡܗ ܙܟܝܐ ܗܘܝ ܠܢ ܚܘܣܝܐ. ܫܒܩܬܐ ܕܚܛܝܬ̈ܐ، ܗܘܝ ܠܢ reconciliation ܝܐܡܪܝ ܠܗ. ܗܝ ܬܪܥܘܬܐ، ܗܝ ܣܙܓܪܬܐ ܒܝܠܢ ܒܝܠ ܐܠܗܐ ܒܒܐ. ܡܫܝܚܐ ܒܡܘܬܗ ܩܡ ܙܒܢ ܠܢ ܡܢ ܡܘܬܐ. ܡܫܝܚܐ ܒܡܘܬܗ ܩܡ ܥܒܕ ܠܢ ܓܠܒܢ̈ܐ ܠܡܘܬܐ. ܡܫܝܚܐ ܒܡܘܬܗ ܩܡ ܥܒܕ ܠܢ ܐܚܢܢ ܐܘܦܢ ܡܝܬܚ ܠܐ ܝܘܚ ܦܝܫܢ̈ܐ ܓܘ ܐܪܥܐ. ܗܝܟ ܚܕ ܐܢܫܐ، ܪܒܐ ܡܢܘܟܘܢ، ܐܢܐ ܬܚܪܢ ܩܡ ܚܕܟܡܐ ܝܪ̈ܚܐ ܝܗܘܐ، ܛܠܒ ܗܘܐ ܠܝ ܡܢ دكتور ܠܙܪ ܒܪܘܢܐ ܕܩܫܐ ܟܟܘ ܓܘ England. ܐܡܝܪܝ ܫܕܪܬ ܠܗ عنوان ܕܝܘܟ، address ܕܝܘܟ ܫܕܪܬ ܠܗ ܩܐ ܕܝܝ. ܘܝܕܥܝܬܘܢ ܝܠܗ ܪܒܐ ܡܢܘܟܘܢ دكتور ܠܙܪ. ܒܥܝܢ ܗܘܐ ܚܕܟܡܐ ܟܬܒ̈ܐ ܫܕܪܢ ܗܘܐ ܩܐ ܕܝܗ. ܐܝܡܢ ܕܫܘܕܪܗ عنوان ܕܒܝܬܗ، ܐܡܝܪܗ ܟܬܝܒܐ ܝܗܘܐ ܪܒܐ ܚܒܪܐ ܫܦܝܪܐ. ܟܬܝܒܐ ܝܗܘܐ ܒܝܬܐ ܕܝܘܚ ܒܥܡܪܐ ܓܘܗ ܙܒܢܢܐܝܬ. ܬܘܬܒ̈ܐ ܝܐܡܪܝ ܠܗ، ܡܫܚܛ̈ܐ، لاجئين. ܐܚܢܢ ܓܘ ܕܐܗܐ ܥܠܡܐ ܝܘܚ لاجئين ܡܘܚܒ̈ܝ. ܐܚܢܢ ܠܝܬ ܠܢ ܒܝܬܐ. ܗܝܟ ܚܕ ܐܢܫܐ ܠܐ ܐܡܪ ܐܢܐ ܒܝܬܝ ܦܠܢ ܕܘܟܐ ܝܠܗ. ܝܕܥܝܬܘܢ ܒܝܬܢ ܐܝܟܐ ܝܠܗ؟ ܓܘ ܐܪܥܐ. ܗܘ ܝܠܗ ܒܝܬܢ. ܐܚܢܢ ܟܠܢ ܒܬ ܨܠܚ ܓܘ ܐܪܥܐ. ܐܝܢܐ ܒܝܬܐ ܕܝܢ ܝܠܗ ܓܘ ܫܡܝܐ. ܡܪܢ ܝܫܘܥ ܡܫܝܚܐ ܐܡܝܪܗ ܐܢܐ ܒܐܙܠܐ ܝܘܢ ܩܕ ܗܕܪܢ ܩܐ ܕܝܘܟܘܢ ܒܬ̈ܐ. ܐܢ ܗܘܡܢܚ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܐܚܢܢ ܗܝܟ ܥܕܢܐ ܚܫܐ ܠܐ ܥܒܕܚ. ܣܒܒ ܐܝܟܐ ܕܝܠܗ ܡܫܝܚܐ ܐܢܐ ܬܡܐ ܒܬ ܗܘܢ. ܠܡܠܟܘܬܐ ܐܒܕܝܢܝܬܐ، ܠܐ ܡܪܥܐ ܘܠܐ سرطان ܘܠܐ ܣܡܝܘܬܐ ܘܠܐ ܚܕ ܐܢܫܐ أعرج ܒܬ ܗܘܐ، ܘܠܐ ܚܕ ܐܢܫܐ ܒܬ ܗܘܐ ܠܗ مرض colon، ܘܠܐ ܚܕ ܐܢܫܐ ܒܬ ܗܘܐ ܠܗ شقيقة، ܘܠܐ ܚܕ ܐܢܫܐ ܒܬ ܗܘܐ ܠܗ ضغط الدم، ܘܠܐ ܚܕ ܐܢܫܐ ܒܬ ܗܘܐ ܠܗ سكر، ܘܠܐ ܡܢܕܝܢ̈ܐ ܐܚܪ̈ܢܐ، ܠܐ ܡܘܬܐ ܒܬ ܗܘܐ، ܠܐ ܬܥܙܝ ܒܬ ܗܘܝܐ، ܐܠܐ ܚܕܘܬܐ لأبد آبدين ܥܡ ܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܐܚܢܢ ܐܝܟ ܟܪ̈ܣܛܝܢܐ ܐܢ ܒܚܝܐ ܝܘܚ ܐܢܐ ܡܢܕܝܢ̈ܐ، ܐܢ ܗܡܢܚ ܠܗܘܢ ܐܢܐ ܡܢܕܝܢ̈ܐ، ܦܪܩ ܠܗ. ܐܢ ܐܬܐ ܠܗ ܚܕܘܬܐ ܩܐ ܕܝܝ ܒܬ ܫܟܪܢ ܠܡܪܝܐ، ܐܘܦ ܐܢ ܐܬܐ ܠܗ ܚܫܐ ܩܐ ܕܝܝ ܒܬ ܫܟܪܢ ܠܡܪܝܐ. ܩܐ ܒܘܬ ܕܐܢܐ ܪܒܐ ܓܗ̈ܐ ܐܡܝܪܘܟܘܢ ܝܘܢ ܐܝܟ ܚܬܘ̈ܬܐ، ܐܡܝܪܢ ܩܐ ܕܝܘܟܘܢ، ܐܚܢܢ ܟܘܡܐ ܠܐ ܝܠܗ ܕܝܢ، ܟܘܡܐ ܝܠܗ ܕܡܘܫܠܡܢ̈ܐ. ܟܘܡܐ ܐܝܡܢ ܒܠܒܫܐ ܝܘܚ، ܝܘܚ ܐܝܟ ܕܡܝܬܐ، ܡܕܡܘܝܐ ܝܘܚ ܓܢܢ ܠܕܐܢܝ ܕܠܐ ܝܢܐ ܡܫܝܚܝ̈ܐ. ܟܘܡܐ ܠܐ ܝܠܗ ܕܝܢ، ܡܘܚܒ̈ܝ. ܐܚܢܢ ܥܒܕܚ ܚܫܐ ܓܘ ܠܒܢ ܒܬ ܥܒܕܚ، ܘܚܫܐ ܒܬ ܥܒܕܚ ܬܠܬܐ ܝܘܡܢ̈ܐ، ܐܪܒܥܐ ܝܘܡܢ̈ܐ، 40 ܝܘܡܢ̈ܐ، ܘܒܬ ܫܟܪܚ ܠܡܪܝܐ. ܡܢܝ ܡܢܢ ܕܝܠܗ ܐܝܟ ܐܝܘܒ ܟܐܢܐ؟ ܡܢܝ ܡܢܢ ܐܢ ܚܕ ܐܢܫܐ ܐܢ ܐܝܬ ܠܗ 10 ܒܢܘܢ̈ܗ ܘܓܘ ܚܪܦܦܐ ܟܠ 10 ܒܢܘܢ̈ܗ ܡܝܬܝ، ܡܘ ܒܬ ܥܒܕ ܗܘ ܐܢܫܐ؟ ܐܢܐ ܗܡܘܢܐ ܝܘܢ ܒܬ ܫܩܠ ܚܕ ܕܘܒܢܓܐ ܒܬ ܡܚܐ ܠܗ ܓܘ ܪܫܗ ܒܬ ܩܛܠ ܠܗ ܓܢܗ. ܐܢ ܚܕ ܐܢܫܐ ܠܐ ܝܠܗ مؤمن. ܐܝܢܐ ܐܝܘܒ ܟܐܢܐ 10 ܒܢܘܢ̈ܗ ܡܝܬ ܠܗܘܢ، ܐܬܐ ܠܗܘܢ ܐܡܝܪܗܘܢ ܩܐ ܕܝܗ، ܩܕ ܝܗܒܐ ܗܘܐ ܠܗ ܚܒܪܐ ܚܫܢܐ، ܒܥܝ ܐܡܪܝ ܠܗ 10 ܒܢܘܢ̈ܘܟ ܡܝܬ ܠܗܘܢ. ܟܠܐ ܠܗ ܗܕܟܐ ܐܡܝܪܗ ܫܘܒܚܐ ܠܫܡܐ ܕܐܠܗܐ، ܐܠܗܐ ܟܐ ܝܗܒܠ، ܐܠܗܐ ܟܐ ܫܩܠ. ܦܪܩ ܠܗ. ܚܬܝܡܐ ܠܗ ܐܝܘܒ ܟܐܢܐ. 10 ܒܢܘܢ̈ܗ. ܗܝܟ ܚܕ ܡܢܢ ܫܟܝܪܐ ܡܪܝܐ 10 ܒܢܘܢ̈ܢ ܠܐ ܝܢܐ ܡܝ̈ܬܐ. ܝܐ ܪܒ، ܐܢ ܐܚܢܢ 10 ܒܢܘܢ̈ܢ ܡܝܬ ܠܗܘܢ، ܡܘ ܒܬ ܥܒܕܚ؟ ܩܐ ܒܘܬ ܕܐܗܐ ܥܒܕܚ ܚܫܐ ܒܝܘܡܢ̈ܐ ܕܝܢܐ ܠܐܙܡ، ܐܝܢܐ ܕܕܥܪܚ، ܐܝܟ ܕܘܝܕ ܡܠܟܐ ܐܝܡܢ ܕܒܪܘܢܗ ܡܝܬ ܠܗ، ܚܘܠܠ ܠܗ ܦܬܗ، ܡܫܚ ܠܗ ܪܫܗ، ܫܘܪܐ ܠܗ ܒܐܟܠܐ ܘܒܫܬܝܐ، ܐܡܝܪܗ ܟܡܐ ܕܝܗܘܐ ܒܪܘܢܝ ܡܪܥܐ ܨܘܠܐ ܠܝ ܒܘܬ ܕܝܗ. ܐܝܢܐ ܐܝܡܢ ܕܐܠܗܐ ܩܡ ܫܩܠ ܠܗ ܦܪܩ ܠܗ، ܐܢܐ ܒܬ ܐܙܠ ܟܣ ܒܪܘܢܝ، ܒܪܘܢܝ ܟܣܠܝ ܠܐ ܐܬܐ. ܩܐ ܒܘܬ ܕܐܗܐ ܐܚܢܢ ܒܬ ܐܙܠܚ ܠܓܒܐ ܕܡܝܬܢ، ܐܝܢܐ ܡܝܬܐ ܕܝܢ ܗܝܟ ܥܕܢܐ ܠܓܒܐ ܕܝܢ ܠܐ ܐܬܝ. ܐܝܢܐ ܐܢܐ ܠܐ ܬܚܡܢܢ ܒܘܬ ܡܝܬܝ، ܠܐ ܒܘܬ ܐܚܘܢܝ ܕܝܠܗ ܡܝܬܐ، ܘܠܐ ܒܘܬ ܒܒܝ، ܘܠܐ ܒܘܬ ܝܡܝ ܒܬ ܬܚܡܢܢ. ܐܠܐ ܒܬ ܬܚܡܢܢ ܐܢܐ ܠܡܫܝܚܐ ܕܝܠܗ ܚܝܐ. ܠܡܫܝܚܐ ܕܝܠܗ ܚܝܐ ܩܕ ܚܛܝܬ̈ܝ ܦܚܠ ܠܗܘܢ، ܩܕ ܗܘ ܝܘܡܐ ܕܥܝܢܝ ܬܫܥܝ ܡܢܗܘܢ ܡܬܢ ܠܗ ܪܫܝ ܩܕ ܕܡܟܢ، ܗܘܝ ܠܝ ܗܝ ܦܬܐ ܚܘܪܬܐ ܩܡ ܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܕܐܡܪ ܩܐ ܕܝܝ: ܬܝܡܘܢ ܝܐ ܒܪ̈ܝܟܐ ܕܒܒܝ، ܐܝܟ ܫܡܥ ܠܘܟܘܢ ܓܘ ܐܘܢܓܠܝܘܢ، ܓܘ إنجيل. ܬܝܡܘܢ ܗܘܝܡܘܢ ܝܪܘܬܐ ܕܚܝ̈ܐ ܐܒܕܝܢܝ̈ܐ. ܐܚܢܢ ܕܐܝܡ ܒܥܝܚ ܡܘܚܒ̈ܝ. ܩܐ ܒܘܬ ܕܐܗܐ ܢܨܝܚܬܝ ܩܐ ܕܝܘܟܘܢ، ܐܦܢ ܐܕܝܘܡ ܒܩܒܠܐ ܝܘܢ ܩܕ ܐܘܦ ܒܚܙܝܐ ܝܘܚ ܫܟܠܐ ܐܝܡܢ ܦܝܫܐ ܝܢܐ ܡܘܬܒܐ. ܐܚܢܢ ܓܘ ܥܘܡܪܢܐ ܠܝܬܢ ܫܟܠܐ ܡܘܚܒ̈ܝ. ܠܝܬ. ܐܚܢܢ ܚܕ ܫܟܠܐ ܐܝܬܠܢ، ܨܠܝܒܐ ܘܝܫܘܥ ܡܫܝܚܐ. ܐܚܟܝ، ܐܝܢܐ ܫܟܠܐ ܕܥܢܝܕܢ ܩܡ ܬܪܥܐ ܘܒܕܪ ܡܢ ܪܙܐ ܪܒܐ ܒܚܕܘܬܐ. ܐܝܢܐ ܓܘ ܪܙܐ ܟܠܗ concentration ܕܝܢ، ܟܠܗ ܬܚܡܢܬܐ ܕܝܢ ܓܪܓ ܗܘܝܐ ܙܩܝܦܐ ܕܡܪܢ. ܣܒܒ ܐܢ ܐܢܐ ܡܘܬܒ ܠܝ ܫܟܠܐ ܕܒܒܝ ܕܝܠܗ ܡܝܬܐ، ܝܢ ܝܡܝ، ܝܢ ܚܬܝ، ܝܢ ܐܚܘܢܝ، ܐܢܐ ܩܫܐ ܒܗܘܐ ܪܙܐ، ܐܦܣܩܘܦܐ ܒܗܘܐ ܪܙܐ، ܐܢܐ ܟܠܗ ܥܝܢܝ ܝܠܗ ܫܟܠܐ. ܠܐ ܝܘܢ ܟܣ ܡܫܝܚܐ. ܒܘܬ ܕܐܗܐ ܟܣ ܡܢܝ ܒܥܝܢ ܐܙܠܢ؟ ܟܣ ܚܕ ܐܢܫܐ ܕܡܝܬܐ ܝܠܗ، ܝܢ ܟܣ ܚܕ ܐܢܫܐ ܕܝܠܗ ܐܠܗܐ ܘܚܝܐ ܒܫܡܝܐ؟ ܩܐ ܒܘܬ ܕܐܗܐ ܗܝܟ ܥܕܢܐ ܓܘ ܥܕܬܐ ܠܐ ܝܘܢ ܪܙܝ ܩܕ ܦܝܫܝ ܡܘܬܒܐ ܫܟܠܐ، ܐܘܦܢ ܗܘܐ ܐܚܘܢܐ ܕܓܢܝ ܡܝܬܐ. ܐܠܐ ܐܚܢܢ ܗܡܫܐ ܓܫܩܬܢ ܗܘܝܐ ܠܥܠ ܓܘ ܫܡܝܐ. ܐܝܢܐ ܐܢܐ ܒܚܛܝܘܬܝ ܨܠܘܝܐ ܝܘܢ ܡܢ ܓܒܐ ܕܐܗܐ ܒܝܬܘܬܐ، ܕܐܠܗܐ ܡܢܝܚ ܠܗܘܢ ܥܢܝܕ̈ܢ. ܬܡܠ ܐܢܐ ܝܘܢ ܗܘܐ ܓܘ ܝܘܬܘܒܘܪܝ ܡܘܚܒ̈ܝ، ܩܡ ܚܕ ܫܒܬܐ ܚܙܐ ܠܘܟܘܢ ܚܕ ܓܘܢܩܐ ܓܘ 26 ܫܢ̈ܐ ܙܘܕܐ ܒܨܘܪܐ. ܡܘܬܒ ܠܗ ܪܫܗ ܘܕܡܟ ܠܗ ܘܐܝ ܕܡܟܬܐ. ܩܡ ܚܕ ܟܡܐ ܫܢ̈ܐ ܚܕ ܥܢܝܕܐ ܕܝܢ ܠܐܟܐ ܙܐ ܓܘ ܬܒܪܘ ܡܢܕܪܫ ܡܘܬܒ ܠܗ ܪܫܗ ܘܐܝ ܕܡܟܬܐ ܝܠܗ. ܓܘ ܐܣܟܠܣܬܘܢܐ ܝܘܢ ܗܘܐ ܩܡ ܚܕ ܟܡܐ ܝܘܡܢ̈ܐ، ܚܕ ܓܘܢܩܐ ܦܝܫ ܠܗ ܩܛܝܠܐ. ܝܕܥܝܬܘܢ ܝܠܗ ܒܪܘܢ ܕܟܬܘܪ ܓܘܪܓ. ܩܡ ܚܕ ܟܡܐ ܥܕܢܬ̈ܐ ܚܕ ܓܘܢܩܐ ܩܛܠ ܠܗܘܢ ܓܘ ܐܘܣܬܪܠܝܐ. ܩܡ ܚܕ ܟܡܐ ܥܕܢܬ̈ܐ ܚܕ ܓܘܢܩܐ ܓܘ ܟܠܝܦܘܪܢܝܐ ܠܐ ܥܒܪܗ، ܩܡ ܬܪܝ ܫܒ̈ܬܐ ܬܠܬܐ ܗܡܙܘܡܐ ܡܢ ܟܠܦܬܗ ܢܦܠ ܠܗ ܡܝܬ ܠܗ. ܐܝܟܐ ܒܬ ܥܪܩܚ؟ ܐܝܟܐ ܒܬ ܥܪܩܚ؟ ܒܐܡܪܐ ܝܠܗ ܕܘܝܕ ܡܠܟܐ: ܐܝܟܐ ܡܪܢ ܐܥܪܩ ܡܢܟ؟ ܐܝܟܐ ܝܐ ܡܪܝܐ ܥܪܩܢ ܡܢܘܟ ܐܢܐ؟ ܐܢ ܐܣܩܢ ܠܫܡܝܐ ܬܡܐ ܝܘܢ، ܘܐܢ ܨܠܢ ܓܘ ܫܝܘܠ ܝܘܬ ܬܡܐ. ܡܢ ܟܠ ܡܢܕܝ ܒܬ ܥܪܩܢ، ܐܝܢܐ ܡܢ ܡܘܬܐ ܗܝܟ ܥܕܢܐ ܠܐ ܥܪܩܢ ܡܘܚܒ̈ܝ. ܗܝܟ ܥܕܢܐ. ܚܬܡܢ ܗܡܙܡܬܝ ܩܕ ܬܢܝ، ܡܘܬܐ ܡܫܝܚܐ ܩܡ ܥܒܕ ܠܗ تعريف، describe ܩܡ ܥܒܕ ܠܗ، ܐܡܝܪܗ ܡܘܬܐ ܝܠܗ ܓܢܒܐ. ܐܢܐ ܕܘܢ ܟܠܝܐ ܐܕܝܘܡ ܗܡܙܘܡܐ ܡܢܘܟܘܢ. ܗܡܢܝܬܘܢ، ܗܡܢܝܬܘܢ، ܠܐ ܝܘܢ ܒܝܕܥܝܐ ܐܢܐ ܒܬܪ ܚܕ دقيقة ܒܬ ܚܝܢ ܝܢ ܠܐ ܚܝܢ. ܘܗܝܟ ܚܕ ܡܢܘܟܘܢ، ܗܝܟ ܚܕ ܡܢܘܟܘܢ ܕܝܠܗ ܝܬܝܒܐ ܠܐܟܐ، ܠܐ ܝܕܥܝܬܘܢ ܒܬܪ ܚܕ دقيقة ܝܢ 5 دقيقة ܒܬ ܚܝܝܬܘܢ ܝܢ ܠܐ. ܡܢ ܢܓܣܬܢ ܒܬ ܚܙܚ ܠܗ ܡܠܐܟܐ ܟܠܝܐ ܒܪܫܢ. ܩܘܫ ܩܘܠ ܓܢܘܟ ܘܬܐ. ܗܝ ܥܕܢܐ ܠܐ ܒܒܝ ܘܠܐ ܐܚܘܢܘ̈ܬܝ ܘܠܐ عشيرة ܕܝܝ ܕܒܩܝ ܠܝ ܒܫܫܠܝܬ̈ܐ، ܦܪܩ ܠܗ، ܐܢܐ ܐܙܠܢ ܝܘܢ. ܐܝܢܐ ܐܢ ܐܙܠܢ ܝܘܢ، ܒܛܥܢܐ ܝܘܢ ܡܢܝ ܙܩܝܦܐ ܕܡܪܢ. ܙܩܝܦܐ ܕܡܪܢ ܛܥܢܢ ܠܗ ܡܢܝ. ܣܒܒ ܒܝܕܥܝܐ ܝܘܢ ܠܐܝܟܐ ܒܬ ܐܙܠ. ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܐܢܐ ܗܕܝܐ ܒܥܝܢ ܕܡܝܬܢ، ܣܒܒ ܒܝܕܥܝܐ ܝܘܢ ܒܡܢܝ. ܡܪܝܐ ܡܢܝܚ ܠܗܘܢ ܥܢܝܕ̈ܢ، ܘܐܠܗܐ